毎日1フレーズ。ミャンマー語で学ぶ。日本の日常会話。レッスン2。နေ့စဉ်စကားစုတစ်ခုမြန်မာဘာသာဖြင့်သင်ယူပါဂျပန်နေ့စဉ်စကားပြောသင်ခန်းစာ2また会える日を楽しみにしています。နောက်တစ်ခါပြန်တွေ့ဆုံနိုင်မယ့်နေ့ကိုစောင့်မျှော်နေပါတယ်また会える日を楽しみにしています。また会える日を楽しみにしています。今度の日曜日はお暇ですか？လာမယ့်တနင်္ဂနွေနေ့မှာအားလပ်ပါသလား今度の日曜日はお暇ですか？今度の日曜日はお暇ですか？一緒に出かけませんか？အတူတူထွက်သွားရအောင်လား一緒に出かけませんか？一緒に出かけませんか？どこで何時に会いましょう？ဘယ်နေရာမှာဘယ်အချိန်မှာတွေ့ကြမလဲどこで何時に会いましょう？どこで何時に会いましょう？いいですね。午後3時に駅前で待っています。ကောင်းပါတယ်မွန်းလွဲ3နာရီမှာဘူတာရှေ့မှာစောင့်နေမယ်いいですね。午後3時に駅前で待っています。いいですね。午後3時に駅前で待っています。私はあれを食べてみたいです。ကျွန်တော်ကျမအဲ့ဒါကိုစားကြည့်ချင်ပါတယ်私はあれを食べてみたいです。私はあれを食べてみたいです。すごくおいしいですね。ဟုတ်ကဲ့အရန်ရတာရှိတယ်နော်すごくおいしいですね。すごくおいしいですね。今日はありがとうございました。とても楽しかったです。ဒီနေ့အတွက်ကျေးဇူးအများကြီးတင်ပါတယ်အရန်ပျော်ခဲ့ပါတယ်今日はありがとうございました。とても楽しかったです。今日はありがとうございました。とても楽しかったです。今度はお寿司を食べに行きましょう。နောက်တစ်ခါဆူရှီစားရဖို့တွားကြစို့今度はお寿司を食べに行きましょう。今度はお寿司を食べに行きましょう。昨日2人で買い物に行きました。မနေ့ကနှစ်ဦးနဲ့ဈေးဝယ်သွားတယ်昨日2人で買い物に行きました。昨日2人で買い物に行きました。私は彼に服をプレゼントしたいと思っています。ကျွန်တော်ကျမသူ့အတွက်အဝတ်လက်ဆောင်ပေးခြင်းနဲ့私は彼に服をプレゼントしたいと思っています。私は彼に服をプレゼントしたいと思っています。この映画を見たことがありますか？ဒီရုပ်ရှင်ကိုကြည့်ဘူးလားこの映画を見たことがありますか？この映画を見たことがありますか？